মইছি মোর কথা শুণু হেরা মইছি শুণুবা হেরা মইছি মোর কথা শুণু হেরা মইছি হেরা কাইকি মইছি হউଛୁ হেরা মু তো কথা কিছু শুনিবিনি হেরা মইছি তু রাগুচু কিয়া হেরা তোর পাই কালি পাউঁজি আনিবি শাড়ি আনিবি হেরা সেগড়া মোর কিছু দরকার নাই হেরা পুনি রাখিলু হেরা মইছি ମୋ ଧନ ମୋ ଜୀବନ ମୋ ଗେଲୁ হেরা তো তেল নাম হেরা তোর না যেমতি ঘোড়া হেরা সত্যি সত্য তু গোটে ঘোড়া মদুয়া হেরা তু মদ পিই সারা পরে মু তো মাইপ বলি তু কিছু জানি পারুনু হেরা মইছি ମୁଁ ଆଉ ମଦ ପିଇବିନି ଲୋ ହେରା ତୋର ରାଣ ଖାଉଛି হেরা মোর রাণ কাই খাউছু মো ହେରା ଖାଲି ତୋ ରାଣ ନୁହଁ ଲୋ ତୋ ବୋଉ ରାଣ ଖାଉଛି ତୋ ବାପା ରାଣ ଖାଉଛି হেরা মোর হৃদয় জলা না কই দউছি কিয়া তু মতে মন্দিরে বাহা হতুলু কিয়া মো মুন্ডরে সিন্দুর তু দউতুলু হেরা মু তো বাহা হই পুরা 3-5 ରୁ গলি কিরা কথা কହୁଛୁ ତୁ হেরা মইছি ମୁଁ ତତେ ଭାରି ଭଲ ପାଇଲୁ ତତେ ଛାଡ଼ି ଘଡ଼ିଏ ମୁଁ ରହିପାରେନି ମୋ ମୁଣ୍ଡଟା ଖରାପ ହେଇଯାଏ ତତେ ଛାଡ଼ି ମୁଁ ଯିଇ ପାରିବିନି ଲୋ হেরা তু কোন ভাবুছু হেরা মু ততে ছাড়ি কি যাই পারিবি কি হেরা তু তো মদ পি দেলে মু তোর মাইপ বলি তু জানি পারনু হেরা মদ পি কে তো সব গন্ডগোলিয়া করে দউছু হেরা তু ଆଉ ମଦ ହନା ଲୋ ମଦକୁ ମୁଁ ଛୁଇଁବିନି କି ଅନେଇବିନି ଲୋ হেরা তু মিছ কହୁছু ম হেরা সে গদিয়া আইলে সে গদিয়া সাঙ্গরে পড়ি কি তু পুনি মদ পিবু হেরা মইছি ମୁଁ ଗଧିଆ ପଟ୍ଟନାୟକ କଥା ଆଉ ଶୁଣିନି ଲୋ ହେରା ଜାଣିଛୁ ନା ବଡ଼ ବାବୁଙ୍କର ଆଜି ଚଉଠି ଭୋଜି ଯେ ହେରା ସକାଳୁ ପରୁ ବସି ମଦ ପିଉଛି ହେରା ମତେ 10 ଥର ଡାକିଲାଣି ହେରା ମୁଁ ତାର କଥା ଜମା ଶୁଣୁନି ମୁଁ ଶୋଇଥିଲି ନିଶ୍ଚିତରେ କି ଗো ଡାକିଲ ସାନ୍ତେ କିମ୍ବା ଡାକିଲ ସାନ୍ତେ ଏ ଗାଁ ଦାଣ୍ଡକୁ ମୁଁ ଝାଡୁ ମାରି ସାରିଛି ହଉ କିମ୍ବା ଡାକିଲ ସାନ୍ତେ କିଆ ଡାକିଲ ସାନ୍ତେ ହେରା ଆଉ ରଙ୍ଗ ଦେଖାନି ବା ଆମ ଅନୁଗୁଳର ଦଣ୍ଡ ନାଚରେ ହାଡ଼ି ହାଡ଼ି ଆଣି ଛୁଆଙ୍କର ତମ ହାଡ଼ି ପାଟ ଆମେ ଦେଖିଛୁ ଯେ ହେରା କିରା କହୁଛୁ ରେ ହେରା ତୁ ହାଡି ପାଟେ ଦେଖିଛୁ ହେଲେ ସଖୀରେ ମୁଁ ଯୋଉ ନାଉରିଆ ପାଟେ କରିଥିଲି ଲୋକମାନଙ୍କୁ କରି କରିକି ମୁଁ ବାନ୍ତି କରି ଦଉଥିଲି ହେରା ଶୁଣେ ଏ ଯିଏ ରାଧା ଗୁରି ଆଛ ଗୋ ସୁନ୍ଦରୀ ନାବ ଉପରେ ମୋ ବସ ହେରା ନାବ ଉପରେ ମୋ ବସ ଆନନ୍ଦରେ ମୁଁ ହିଁ ପାର କରିଦେବି ଏଥିରେ ନାହିଁ ସନ୍ଦେଶ ହେରା ଗଧିଆ ବାବୁ ଆମ ଅନୁଗୁଳର ଦଣ୍ଡ ନାଚରେ ଏ ନାଉରିଆ ପାଟ ଆମେ ଦେଖିଛୁ ଯେ ହେରା ତୁ ଖାଲି ନାଉରିଆ ପାଟେ ଦେଖିଛୁ ରେ ହେଲେ ସବର ସବୁଣି ଛୁଆଙ୍ଗରେ ମୁଁ ଯୋଉ ସବର ପାଟେ କରୁଥିଲି ହେରା ତୁ ଏବେ ଦେଖେ ମୁଁ ହେଲି ଏକଲବ୍ୟ ସବର কি কহিবি মোর দুঃখ সবরিল কি কহিবি মোর দুঃখ সবরিল কি কহিবি মোর দুঃখ যে অপমান দেলা দুর্যোধন হারি দেবি নিশ্চয় প্রাণ হেরা তো লাগি মু আইলি তার প্রতিশোধ নেবি বলি আলো মইছি হেরা ଆଉ ବାନ୍ତି କରେ ନା ହେରା ତୁ ଆମ ଅନୁଗୁଳରେ ମଇଁଷି ଚରଉଥିଲୁ ହେରା ତତେ ଆଣି ମୋ ଭେଣେଇ ଘରେ ଚାକରାଣୀ କରିକି ରଖିଲି ହେରା ମୋ କଥା ଭୁଲିକି ଯାହାକୁ ତୁ ବାହା ହେଇଛୁ ହେଟା ଘୋଡ଼ା ଫାର୍ମରେ ଚାକିରି କରୁଥିଲା ହେରା ତାକୁ ଆଣିବି ମୋ ଭେଣେଇ ଘରେ ଚାକର ରଖିଥିଲି ହେଲା ହେରା ତା ନାଁ ମୁଁ ଦେଇଛି ଘୋଡ଼ା ହଁ ଯେ ହେରା ତମ ନା ଗଧିଆକୁ ମୋ ନା ଘୋଡ଼ା ମୋ ନା କିସ ପାଇଁ ମଇଁଷି ଦଉଥିଲୁ କି ହେରା ମଇଁଷି ତୁ ଆଜି କିରା ଦିଶୁଛୁ ଲୋ ହେରା କୁଆଡ଼େ ଚାଲିଗଲା ହେରା ମୁଁ କିଛି ବୁଝିପାରୁନି ହେରା ଆଜି ମୋ ଭଣଜାର ଚଉଠି ହେରା ତୁ ଏମିତି ସଜେଇ ଅଛୁ ତତେ ଯିଏ ଦେଖିବ ସେ ଫସିଯିବ ଲୋ ହେରା
କେହି ଦେଖିବା ଦରକାର ନାହିଁ ମୋର ମାଇପକୁ ମୁଁ କାହାକୁ ଦେଖିବାକୁ ଦେବିନି ଯେ କିରା তো মাইপକୁ ଦେଖିଲେ ତ ମାଇପର କିସ ସରି ଯାଉଛି ଉଠେ ମୋ ଆଗରୁ ଉଠେ ହେରା ଜମା ଉଠିବିନି ହେରା ତୁମେ ଜମା ଭଲ ଲୋକ ନୁହଁ ତମର ପ୍ରବଳ ଦୋଷ ଦୁଷ ମୋର ପ୍ରବଳ ଦୁଷ ହେରା ହେରା ତମ ଦିଟାଙ୍କୁ ଅନୁଗୁଳରେ ଆଣିକି ରାଜଧାନୀରେ ମୁଁ ରଖିଲି ହେରା ମତେ ନ ଜାଣି ତମେ ଦିଟା ଗଇତା ମାଇପ ହେଇଗଲ ହେରା ମୋର ଦୋଷ ନା ତମ ଦିଟାଙ୍କର ଦୋଷ ବେ ହେରା ମତେ କହ ବୁଝେଇକି କାହାର ଦୋଷ ଭଲ ଭାବରେ କହ କାହାର ଦୋଷ ହେରା ତୁମର କାହିଁକି ଦୋଷ ହବ ହେରା ଆମ ଦି ଜଣଙ୍କର ଦୋଷ ନାଇଁ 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 ଏକା ମୋର ଦୋଷ ହେରା ହେରା ଏମିତି କଟମଟ କରି ଅନେଇଛୁ କିଆ ହେରା ଭାବୁଛୁ କି ମୁଁ ମଦ ପିଇଛି ମୁଁ ଜମା ମଦ ପିଇନି ଲୋ ମୁଁ ଜମା ମଦ ପିଇନି ଗଧିଆବୁ କିରା ତମେ କ'ଣ ଭାବୁଛ ତମେ ଭାବୁଛ ମୋ ମାଇକିନାଟା ଏତେ ସୁନ୍ଦରୀ ହେଲା କେମିତି ମୋର ମାଇକିନାଟା ବହୁତ ସୁନ୍ଦରୀ ଗଧିଆବୁ ମନେ ମନେ ମୋ ଉପରେ ରାଗୁଛ ନା କିରା ନ ରାଗିବ କେମିତି ମୁଁ ଯାହାକୁ ବାହା ହେଇଛି ତମେ ତାକୁ ବାହା ବୋଲି ମନେ ମନେ ଭାବୁଥିଲ ନା ହେରା ଦେଖିଲ ହେରା କଥା ଉରା ଖାଲି ବାତି କରି ପକଉଛି ହେରା ନିଜେ ପ୍ରଶ୍ନ ପଚାରୁଛି ନିଜେ ଉତ୍ତର ଦଉଛି ହେରା ଆମକୁ ଫୁର୍ସତ ଦେଲେ ସିନା ଆମେ ମଝିରେ ପଶିକି ପଦୁଟେ କହିବୁ କହିବ ତମେ କ'ଣ କହିବ ତମେ କହି କହି ମୋର ମାଇକିନାକୁ ଏଇଆ କହିବ ଯେ ଆଇ ଲଭ୍ ୟୁ କ'ଣ କୁହ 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 କିଛି ଅସୁବିଧା ନାହିଁ ବା ଏ ଗଧିଆବୁ ये मोर माई पोके तमर माई पोके शुण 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 आज बड़ बाबूंकर चौथी तमे मईसी संगे आज चौथी करियो हेरा बरु गया हेरा से कोन मो संगे चौथी करिवो हेरा मु तो बाहाई पूरा तिनी पांजीरो गले राव असुविधा कौन हे सुन बे चौथी गले असुविधा कौन होची बे तू कौन सबुदिन मोरी बाजा ही रहबु ना कौन बे द्रौपदी तो पुणी पांच पांचटा स्वामींकर पत्नी हेइथिले बास तू सेमती हम दी भाईंकर माइप हबु ठीक ठीक कहि रे भाई हरा तू हेलु युधिष्ठिर हां युधिष्ठिर माने बडुटा हरा मु हेली तो तोलटा क्या तोलटा माने भीम भीम आ ये मईसी नुह आ किरा ये द्रौपदी हेरा हां पुद्दी हेरा हां मो द्रौपदी पुद्दी मु जानि छी मोर अंडरा को तो पुनी पेई जाइछु हेरा से निशा बावला रे कहूची हेरा मु तोर माइप हेला तुई मोर घइता आ आरे गधिया गइता हरा गधिया किया कहूचु हरा मुग ओनली गो गधियाबू ए गधियाबू तुमर माइकिनाटा तुम कौन जूतार पिटी दे गला जूतार कुसुण सी तुमको जूतार पिटी तुम गोडे गोडे रेप कर गोडे रेप कर अच्छा हेरा सुन हेरा तू युधिष्ठिर नुहे हेरा मु भीम भी नुहे हेरा द्रौपदी ठारू माड़ खाई सारा परे मु हेली दुर्योधन हेरा तू हेलु दुशासन ए जाओ रे तू दुशासन पांचालीपुर को जाओ रे तू दुशासन पांचालीपुर को ये पांचाली के सधरी आलो ये सभा कुटाणी जाओ जाओ रे ये रखेई देवी नीति निपुर रे
মহিষীকে ঘোষারি ঘোষারিকে এটি নিয়ে এসে হেরা ঘষারি কিয়া গজব এটি নୁହଁ ଆଉ କିରା ଆମେ ତମେ ତମ ଭଡ଼ା ଘରକୁ ତାକୁ ନେଇଯିବ ଆଚ୍ଛା ତାକୁ ସେଠି ଗୁଡେଇ ପୁଟେଇକି ରେପ୍ କରିବ କେଇ ଗୁଡେଇରେ ଗଜବ କଣ କହିଲେ କଣ କରିବା କିରା କରିବି ଚୌଠି କିରା କରିବ ଚୌଠି କରିବି ଚୌଠି କରିବ ଚୌଠି ମହିଷୀ ମହିଷୀ ଚୌଠି ହେରା ଆଜି ଅମର ଆଉ ଇନ୍ଦୁର ଚୌଠି ହେରା ଏଇ ବାହାଘର ପାଇଁ ମୋ ଭିଣେଇ ମତେ ମାଡ଼ ମାରିଥିଲା ମାଡ଼ ହେରା ମୋ ମୁହଁରେ ଚୂନ କାଳି ବୁଳି ଦେଇଥିଲା ମୋ ମୁହଁରେ ଚୂନ କାଳି ବୁଳି ହେ ସେ ଅମର ଇନ୍ଦୁକୁ ବାହା ଦେଇଥିଲା ହେରା ସେଇ ରାଗରେ ମୁଁ ତା ବାହାଘରକୁ ଯାଇନି ହେରା ନୁଚି ନୁଚି ତା ଚୌଠି ଭୋଜି ଖାଇବାକୁ ଆସିଛି ହେରା ଆଜି ମୋ ଭଣଜାର ଚୌଠି Taram